ར། ད་ཆ་མེད་ཟིག་ནས་ཁྱིམ་ཚང་རང་གི་ཁྱིམ་ཚང་དེ་ནས་ཆ་མེད་ཟིག་ག་བསྐྱལ་ཡི། ཆ་མེད་ཟིག་གི་རྩིབ་བ་བསྐྱལ་ཡི། ཆ་མེད་ཟིག་གི་ཁྱིམ་ཚང་བསྐྱལ་ཡི་སོང་ན། རང་གི་ཕ་མ་ཤུལ་ནས་བསྐྱུར་བཏང་ངས་མིང་སྲིང་ང་ཁ་བཀར་རེ་འགྱོ་གོ་དུས་སྐབས་དེ་ད་བུད་མེད་དག་གི་སེམས་ཁམས་དེ་ད་ཞེ་གི་མར་ར་གཏིང་ང་ལྷུང་། ད་ནི་སེམས་གཉོམ་པོའི་སྐབས་དེ་མོ་ཟིག་ཡིན་ནི་རེད། དེ་གི་ན་ད་ལམ་ནས་བར་བཞག་ཡེ་རེ། ད་ང་ཚོ་ཞག་འདུག་གི་ད་ཡིན་ནོ་དེ་ཉ་བར་བཞག་ཟེར་ནི་རེད་མོ། བར་བཞག་ཡེ་རེ་དེ་གི་སོང་ན་ད། ད་སེམས་ཁམས་དག་ཞེ་གི་གཉོམ་ནི་སྐབས་དེ་ད་ལྷ་འདྲེ་གདོན་བགེགས་འདི་གི་ད་ཞེ་གི་གནོད་པ་ཨ་ཐུང་གི་ལྟ་ནི་རེད་ཟེར་གོ་ཡ། དེ་གི་ན་ད་བཙན་ཁ་མི་རྒྱག་རྒྱུ་ལ་འདིའི་ནང་མ་འདི་ཁ་ཚང་དམར་བོ་ཡིན་ནི། མིག་ན་སྣེ་མོ་ཐུག་སེ། དེ་ནས་དགྲ་ར་དེ་གི་སྐྱོབ་ནོ་ཡང་དགྲ་གི་མི་ལྡང་ནོ་ཨ་ཟི་ཅིག་དགྲ་མགོ་རེ་གི་དེ་མོ་དགྲ་ཁ་ཐ་གི་ཅ་ལི་ཟེར་རྒྱུ་ཡོད་ཀ། དེ་གི་ཡང་རི་ནག་པོ་འདི་གི་དེ་མོ་ནི་ད་དམར་ལྡན་འདི་ཁུ་རུ་ལ་ཁ་ན་ཁིར་གི་མཚོན་རྟགས་ཞེ་གི་མང་ང་ཟིག་ཡོད་ནི་རེད། ད་འདི་ད་ང་ཚོའི་ས་ཆ་ཡིན་ན་ལོ་ལོ་ནས་འཆི་རག་བར་དུ་ད་འདིའི་དུང་ར་འདི་མི་འཁྱག་རི་ད་ཚོ་འདི་ཚང་མ་བླངས་བཏང་ངས། འདིའི་རས་གཞི་འདི་ད་དགོང་མོ་ཡིན་ན་ར་ཁ་ལོ་སྐོར་རེ་བརྒྱབ་ནས་ཉ་གི་རི་ཀ་བའི་དུ་གི་བ་གི་སོང་ཤི་མ་སོང་བར་དུ་འདི་ལེན་ནི་མ་རེད། འདི་གི་ད་རང་གི་བཟའ་ཚང་ཁྱིམ་ཚང་ཚང་མ་ཟིག་གི་ད་ཆི་ཟེར་གོ་ནི་རེད། ད་མགོན་སྐྱབས་ཉན་ན་ཟིག་ད་བཤད་རྒྱུན་དེ་མོ་ཡོད་ནི་རེད། ལགས་སོ། ཧ་ལས་པ་ཡག་པོ་གསུངས་སོང་། ཐུགས་རྗེ་ཆེ།